အားလုံးပဲမင်္ဂလာပါရှင်။မနက်ဟောရာ channel ကနေပရိသတ်များအားလုံးကိုပြန်လည်ကြိုဆိုလိုက်ပါရစေ။ပရိသတ်များအတွက်ကျွန်မတို့ channel ကနေတော်ရင်ဇလံကောင်းများနဲ့အတူပရလောကဇလံများကိုလည်းတင်ဆက်ပေးနေပါရရှင်။ဒီကနေ့မှာတော့စာရေးဆရာမောင်မြတ်မပုဂ္ဂလီရေးသားထားတဲ့လူသက်ကောင်နဲ့မုတ်ဆိုးဆိုတဲ့ဇလံကိုတင်ဆက်ပေးသွားမှာဖြစ်ပါရရှင်။ကရန်ချောင်းလေးအတိုင်းလှေလေးတစီယာတရွေရွေနဲ့လော်ခတ်လာပါတယ်ရှေ့ဆုံးကထိုင်နေတာကရွာတကြီးဦးအောင်ပွဲအလဲမထိုင်နာကတော့ကုံစုံဆိုင်ပိုင်ရှင်တရုတ်ကြီးဦးအန်ကူလှေလော်နေတာကတော့ရွာသားကြီးတာတင်နိုင်ဝက်လောက်မယန်းချောင်းအတွင်းလော်ခတ်ပြီးရနောက်တော့အရှိခက်လက်လက်မှာဝါသတားလေးတစ်ခုတွေ့ရပါတယ်အဲဒီဝါသတားလေးမရောက်ခင်မှာတော့ไก30အကွာလောက်မှာရေးစက်ကနေချောင်းအတွင်းကိုထိုးဆင်းနေတဲ့တသားတသားလေးတစ်ခုဝါတသားလေးကတမန်ရွာနဲ့ဂရန်းရွာနှစ်ခုကိုဆက်သွယ်ပေးထားတဲ့ပေ90လောက်ရှိတဲ့တသားလေးချောင်းဆက်ကိုထိုးဆင်းနေတဲ့တသားတသားလေးကတနည်းရေရောင်နဲ့ကိုအောင်ဘူးတနည်းရေဆိုင်ကတသားလေးပါတသားတသားလေးကိုရောက်တာနဲ့လှေလေးကတသားထိုက်ကနေကတ်လိုက်တယ်တကြီးဦးအောင်ပွင့်ကလှေပေါ်မှာထိုင်နေရင်ကအောင်ဘူးရေဟဲ့အောင်ဘူးဘယ်လိုတော့ကွာလာစမကွာငါပါအာတကြီးပါလားစိတ်မရှိပါနဲ့ဗျာကျွန်တော်လေးအသက်မကျက်မိလို့ပါကိစ္စမရှိပါဘူးငါမေကိုမေးစရာရှိတယ်အာဒါဆိုရင်အပေါ်တက်အောင်ဦးရဲ့မတက်ပါဘူးကွာမင်းဆိုင်ထဲမှာအမှုသမိုင်းနဲ့မဖြစ်ပါဘူးငါသိချင်တာဒီလိုဟိုးမှာထိုင်းနေတဲ့ကုံစုံဆိုင်ပန်ရှင်ကဦးအန်ကိုသိရမလားအာသိရပါဘောကျွန်တော်တို့ဒီဆိုင်မှာဝယ်နေကြပဲလေဦးအန်ကိုရဲ့သမီးအကြီးမလေရောမင်းသိနာတရပေါ်ကောက်ဖို့မလားအေးအဲ့ဒီကောက်ဖို့မနေ့ကမနေ့အစောထယော်ရွာသူ့ရဲ့အတော်စီတွားလေအောင်မယ်ဆိုပြီးထွက်သွားတာသူ့အတော်စီလည်းမလျှောက်အိမ်ကိုပြန်မရောက်ပင်နဲ့ပျောက်နေရဲဆိုတာမင်းတို့လာမေးတာဟာကောက်ဖို့ပျောက်တာကျွန်တော်နဲ့ဘာဆိုင်လို့လဲတကြီးရဲ့အေးပါမဆိုင်မအောင်ကွာငါစကားလည်းစောင့်နားထောင်မအောင်ကွာကောက်ဖို့ကထယော်တွားတာကုန်းချောင်းတွားတာဟိုးထမန်ရွာနဲ့မင်းတို့ဂရန်းရွာကိုဆက်ထားတာဒီဝါဒရလေးရဲ့ရှိတာလေနောက်ပြီးတော့တဒါကိုဖြတ်ပြရဆိုရင်မင်းတို့ဆိုင်ရှင်ကဖြတ်မယ်မလားဟုတ်တယ်မလားဟုတ်ပါတယ်တကြီးလမ်းကဒီတလန်းနဲ့ရှိရဲဆိုတော့တမန်နေဂရန်ဂရန်ကနေတမန်သွားတဲ့လူမှန်သမျှမင်းဆိုင်ရှင်ကဖြတ်မှာပဲလေအဲ့တော့မင်းညာတော့ကမနဲ့ဦးအန်ကူရဲ့သမီးကောက်ဖို့ဒီကဖြတ်တော့မင်းတွေ့လားကိုအောင်ဘူးကတတော်လေးကြောင်စဉ်းစားပြီးတော့မှခဏကြာတော့ကောက်ဖို့ကျွန်တော်ကောင်းကောင်းသိရပေါ့ကျွန်တော်ရဲ့ဆိုင်ရှင်ဖြတ်တော့မတွေ့ဘူးသေချာရယ်နော်သေးချာပါတယ်တကြီးကမနေ့ဘက်ဆိုကျွန်တော်ဆရာလူရှင်းနေရပဲဖြတ်တဲ့သူတွေအကုန်မှတ်မိရလေညဘက်ဆိုရင်တော့အယောင်ကြာနေသေချာတော့မမှတ်မိနိုင်ဘူးဗျာမနေ့ပိုင်းကတော့ကျွန်တော်ပြောရမှာလေဗျာကဲဦးအန်ကူကြားရနော်ကြားပါတယ်တကြီးဒါဆိုရင်ခမရရဲ့တမီထယုံမရောက်တာသေချာတယ်ထယုံမရောက်တဲ့အပြင်ဂရန်းကိုလည်းမရောက်ဘူးဂရန်းရောက်ရင်လည်းအောင်ဘူးဆိုင်ရှိရဖြတ်မှာပဲအခုအောင်ဘူးကလာတာမတွေ့ဘူးဆိုတော့ဒါစဉ်းစားစရာပဲဦးအန်ကူခမရရဲ့တမီးကထရွတ်သူ့အတော်စီသွားမယ်ဆိုတာတော့သိချာပါရဲ့နော်သိချာပါရဲ့တကြီးရဲ့ကျွန်တော်နေချင်းပြန်သွားမယ်ဆိုပြီးပြောသွားတာအဝတ်အစားတော့ပူပါတာမဟုတ်ဘူးဗျာထောင်ဝင်းနဲ့တင်သွားတာနေပူမှာစိုးလို့အုတ်ထုတ်နေလေတလုံးတော့စောင်းလေရဲ့အေးဗျာမတွေးတော့မတွေးတတ်တော့ကဲတန်တရေးရွှေအောင်ပြန်စို့နေ့လယ်7နာရီတတာလောက်မှာပါဦးအောင်ပွဲကမနေ့စာစားပြီးတော့ရှင်နွေးချန်တောက်နေတော့ဂရန်းရွာကအောင်ပူနဲ့တမန်ရွာကလဆိုင်တို့ဦးအောင်ပွင့်စီကိုရှေ့စင်နောက်ဆင်းဆိုပြီးတော့ရောက်လာကြတယ်။အရင်ရောက်လာတဲ့အောင်ဘူးကတကြီးတဲတဲတော့ထူးရပြို့ကောက်ဖို့ပြောင်းနေကိစ္စနဲ့များဆိုင်မလားလို့အေးဘာထူးတာလဲပြောပါအောင်ဒီလိုပြတကြီးတကြီးရောလည်းပြန်သွားရောကျွန်တော်တို့ဂရန်းရွာသားကျက်ပူရောညီကိုနှစ်ယောက်ဇနီးရေတောက်တယ်မနဲ့စောစောချောင်းရဲအကြမလေးအောင်သိန်းရဲ့ကျွဲမကြီးကရေစင်းအတောက်မာတဲ့ရေရအကောင်တကောင်ရကျွဲမာကြီးရဲ့နှာရိုးကိုက်ပြီးတော့မှဆွဲအချမှာကျွဲမာရနာနာနဲ့ခြေကံယုံတော့သူ့ကိုက်တဲ့အကောင်ရကိုက်ရဲ့တက်လက်နဲ့ကုန်းပေါ်ပါလာတဲ့နောက်တော့ပါဇက်ထရလွတ်လိုက်ပြီးတော့ရေးတဲ့ပြင်းစင်းနေတယ်လေအောင်သိန်းပြောတာတော့မိချောင်းလို့ပြောတယ်နော်တကြီးအဲ့ဒီကောက်ပူပြောက်တဲ့ကိစ္စနဲ့များသက်ဆိုင်နေမလားလို့လေအေးကွာဆိုင်တော့ဆိုင်နိုင်နေအဲ့ဒီချိန်တော့လှဆိုင်ရရောက်လာတယ်လှဆိုင်ပါလားဘာတော့ဟေ့ဒီလိုတကြီးရဲ့မနေ့ကကရန်ချောင်းထိတ်ကတောင်ပေါ်မှာကျွန်တော်ဘေးတွားလွတ်ပြီးကြောင်းတော့များရေရဝုန်းကနေဝုန်းကနေအတန်ကြာလို့ကြည့်လိုက်တော့မမဲအကောင်တကောင်ပြဘဲအုပ်ကြီးကိုလှိုင်းဟတ်တာ
白东里搞老古隧道里，怕搞弄。王奶奶等家罗子诺，来来自由呀。爸妈罗么对呀不？白有几个两片皮娃里哟，妹妹罗妹妹搞外边，谁人偶多嘞？子诺趁那罗米浆趁那外表，王伦啊，昂布进来的，昂布。妹表阿妈伊尼是第一个，给妹侬那样老接受真那个，给妹侬变喏，这介绍屋里什么？给毛说真，屋里爷的子呢？阿面老婆考来呀，介绍罗阿里介绍喂。米江苏拉罗，对查的老多事呀不？这个山呢不得不要，等阿瑞哟，怎么呢？可能有大哟，厂内让生意让好做哦。屋里阿可罗站呢周围不？都罗尼阿个来真罗是拉来不要？阿妈阿闹多人呢呀？阿妹别出站路站边呢呀？都阿早说，谁呢老爹？毛叔这帮谁呢这帮不？都阿罗电话，啥意思啊？这帮毛叔这帮不？这罗罗呢？阿妹来不要？阿对中。满的面有都够意了，米家我真为啊，新闻上都看了啦。给啥么事八卦？没弄啊，老三问你给啥？屋里工厂为主嘞，给谁呀？不论面是真谁家么来，说了表白哦。你呀，现在谁啦？谁呀不？阿拉说的喏，工厂在真的热情的来接呀不？哪家话啦？哪家话屋里耶？天天是用你来接他嘛哩？所以侬阿婆，你里呢？工厂不过过来给嘞。早也为呀，把文字马罗冷木边的、干边的、猪边的、真的边的，不代表马包的。长生马所以喏，湖南的呐，等阿的，连阿龙看是吧嘞？个人马罗，个人原内原内嘞，长内为人所罗，原个嘞得他妈的嘞。真的要要做，自己勿忘不呀。那谁，别找内内呀，提当马呗。都别瑞当内讲了八段的表嘞，若说真呀，该屋里。阿婆打边生表得打婆，谁家是罗真罗入住阿三婆？谁家有阿三在老表得那一座老宅看嘛？厂内有三六年得打得厂里只口上的，得打听嘛罗，里有干来的？阿婆也黑阿婆，阿婆啊得打是有便宜得哪了吧？哪位的子哪位？得只有来真罗表上是的，第六的子呀，真罗们内容话里的子是哪罗啊？真罗也胡，娃的厂里有骗哪罗？他家来人在东里站老九年对了呀，怕是老九门来进了生产面哦。他送的要个车上来送的老杨昂啊，连那包面算老差的，他家算偏老的。第个人唱话没多话来问穿么事不？怕是老面九了来算进了生产面，生产路没要哦。他只有陪三五块毛了，进了没得几票话安哪路吧？他只要收在那朋友的车进路，我爱得了，他你也刚刚是人哦。谁产生嘛的职业，只能等他提下背包买票啊！搞么搞完了，倒闭嘛打票了。俺不也听你意思呀？他只要拿人说了，到你家说哪里呀？可都等你到哪家嘞？说真做说真温柔这个俺不啊，都到不成哪里？真的也有臭屁嘞！俺们俺奶奶呀咯，俺那臭脚俺没脚，那怕都不算臭脚，啥哪里差别嘞？就说那真温呀，到里到他们是不？我到前边买嘞，他那也在的少着呀，还讲呢，他那有没那么嘛说，阿来这个到前路上倒也没好铺挂，没那么嘛不算事说，奶奶家也刚刚没那回道路呀呀没，他那也阿来这个回路呀没好铺，总能到厂子，没那么远嘛咯，他那也上路啦，好得嘞，阿猪肉，他那也说你呀这个呀也没好铺，他那前事呀然后嘛老幺那路是欧嘛。昂不啊，都也等你城里事不要，提供我我的哪里办路，没那苦路，等你也到我那嘿，就能到他家。我阿得几年路，我爱我孙，我得在他。他爷爷也打针有事，母拉来针有事，这么多嘿。阿所以讲呢，说做孙的真为侬那样，阿没做，只要这份事哦，我不要嘛，东里块到厂来的，王不啊？给昂不爷，没表情哪里上来过？我好给爸爸听路里的字。哎，你娃的他个那样怎样？东里站九年的不代表只能生产的，搞不出要多少的数的些个，只能说他们那里只能生产嘛，他有的是了呗。哎，你起码的平平数的等，王数的等有特色数的路咋样啦？只能生产了猪肉呀，草内生的等没了，娃边猪家的等了，这苦苦了，这苦苦为路了天呢，那不要把咱们什么家了，只能嘞过冷的过山路打不？阿库高部给啥波拉罗马真诺实实不要生产来着？
ก็มาเลยว่าแต่เราบอกว่าอพยพมามีเจ้าหน้าที่ในใช้มีช่างเลยตลอดเลยเมนจอร์ไอ้อาบุเย่เมนจุ้ยแต่เด้ซอจิงเพนเนอร์ซอจิงยาจะนี่จะคุยกับหมอตายาพี่นายเนี่ยอ้วนเว้ยพี่อาจจะรู้อ้าวเราอะไรอยู่ตัวจี้อ่ะบ่ซาตาวเปียโนเอาบุคคลเปียโนมาว่าแต่เราเลยสิวแลนลี่อัดใจก้องบัวเนี่ยพี่อาชอบลากเกจารีเลยแต่มาเรียเลี้ยวพี่เด้ ว่าแต่ด้านสิวหล่อเรื่อยหล่อเรื่อยโซจิงยาโรจูนี่ว่าแต่ด้านเลี้ยงจีบโยมาอะคุอารอชีจ้าสุโรแต่ด้านในสิเนี่ยจะโตวีเลยอังบุยชีจ้าส่วนแต่ด้านในสิเนี่ยเปล่ากว่าเลยจะไปเล่าตัวกว่ามาบ่ชีทายส่วนแต่ด้านในที่เนี่ยเย่เขาเดวังเว้ยแต่ด้านเลี้ยงในจูนี่จีเมส่วนเนาะมีเจ้ามีในใช้ทายปงเมย์เก้จันโรช่างยาปะกุลีในตัวจังสุ โซจิงเย่สกาวจารออาลงลีเน่เซนต์ลาจับเจเน่อังบัวรอนี่ก็ไรเดปะเวนเจเวียจะชาวมาจะนี่เป็นนิกูเวจุยาเปียนาวโจจะนี่ยาวโจแล้วมุกไก่จะไก่ปอมาเจนโลนี่อันนี้ยาวยาวจุดจุกอ้วงปุยาเลดมาโอฮักเอาอันนี้นาวเลวทุไลสังกว่าแล้วมุกไก่นายาวจานเน่อันนี้ยาวยาวทุเรียวสวยอยู่เปียวมาจีไลโจเอาทุกกะลีจะลง อ้วนกูว่าพี่เรตุ้ดจะมีเก้าปุ่ยอันชัดจออันนี้เอาเท่ากันเลยสร้างหน่อยพี่เรเนาะที่รออู้เก้าปุ่ยเอาเท่าพี่ไหนเนี่ยที่ได้ส่วนน่ะอ้วนกูจะเซ็งก้องใจรอพี่จอมเองเลยก็เลยเนี่ยเด็กพี่เจนเซนจะลาเลยชาวพี่เอาหนีลาบ้าไปชาวเอาเด็กพี่เจนเนี่ยเจนเจนโลอะไรประกันงานเนี่ยพี่เอามาดีประกันสง่าไปลากูตัวเลยการเงินเนี่ยแล้วมุกการเนี่ยจุดพี่เอาล็อกขึ้นลากเก็บเนี่ย โซจิงอารอเลี้ยวันในไทยนี่เองแต่เนี่ยยาวโตลีสยาโกเล็บยาปิโยมาชาวบ้านก็คิดใครไหนเด้กระนั้นชาวงานในปิโยคุยทรวงลาเรชูกันเนี่ยรอเหตุการณ์เช่นส่วนลงวันยี่มิชิบุโซจิงยาตัดจีอปวดแต่ยาวชูเลียเทม่าลีกับปิโยมาชูเลียได้โซจิงยาอุสังปิโยชิกันในเช้าเด้ชูกันเลี้ยวยาสยานิมีเป็นจูเป็นเนี่ย ทุ่นสวาปเตกายนั่นเสียแล้วชาวอภิมารอโซจิงยาโจสู้กูชูเรียตเนียวเลนยูทูบยาเรโจสู้ว่าตบเบาเตอันนี้เนี่ยเขาไงเด้ตาจีอะไรมีจังไปยาเรที่เขาที่อยู่เรามาเว้นทวันเนี่ยจะยังจะไปคุยเราชิบิโอชมบอมาเดนเจนี่เอียร์เสียใจชาวลาจาริส่วนอปงนั่นจะกูชูชามีจังแต่ที่พี่ไม่ยังจะไม่เอปงนั่งอ่ะ เว็บแต่นี่ตัวเรียทั้งหลายส่วนรอเชื่อเสียเสียชนิดตัวเรียกตัววันไหนเดย์ปีนั้นเสียแล้วเอชาวมารอปงนั่งอ่ะปูบิสุชาโลแต่นี่ตัวเรียกเลยมีจังอีกตั้งหลายสุดจังจิตจักรวอกันเนี่ยส่วนแต่เนี่ยจูเช่นจีเก่าเนี่ยทับยันเปียโนโตจุยไลชาลากาลุดเดอหลังจะลาอปงเองจีตาเชียบะลงจียามาเชียบุ ปองจะชาววันไปจะเช่นเนี่ยเช่นจะเช่นสาทบิดาวันไปยาเก้าปู่เหล่าเมย์เก้ามาลีตัวโตกูพิสูจน์ชาระอะไรรอโซจิงยี่พาสเราจำเลยฮะวันไปเชื่อมโซสุเรที่ลูกกำยุเรียตัวรู้สาวเช่นอากงมาสาวตัวรู้อัตไตเทตามามหอยอากูรู้ตัวเนียยามาทับยามาน่าจะจริงจังล่าสาระจันรู้อากูลาราโรชี้จ่าเอเชนสุโรที่กำยิวเซนบิโย จะลาบีแต่ไม่จ้าแข่งชาวลานายเนี่ยจันรู้คู่ยาวจ้าตุ้ดแทนเนลี่โซโล่แกจะส่งเมียไปรูมยังเลยเสียโซจิงโจระเข้าเดียบยาชาวลามารอมทุเราเลยแต่เขาเราตีแข่งไปอยู่สั่งไปอยู่ที่เขาเนี่ยเป็นโจมาเป็นเนโรไอโรแต่จีเนี่ยเลยแต่มาห้องหัวคันเลนตัวใหญ่เลยมุ่งไปเอากาทามิสั่งจ้าจันรู้เล็บจ้ารอมาลานอแล้วเล็บจ้ารู้ลงว่าจะมาลาแค่ในห้องปีนะ วางเป็นในเลดมาทอดต่อไปอยู่โซจิโนต้องยาวตามีจังเจ็บปวดในยาจูเร่เจ็บขาปวดอัดเต็มเจเน่ขัดต่อตกเลือดเดมีจังสุโรจอสัวตุยไม่สวยเดียวเสียคิดจะกุญยจังลากเร่ต้องยาคนนั้นสังอาไรเพ็ดแล้วโซจิเสียโกลงจีเทลูทาร์เร่นั่งลงผิวเจวินสีมาอารอจอสุกันนี่จ้าจีเอ็มมาเทลูทาร์เร่ป่วยดูดูอลังกูรอเช่นเช่นเล่นเล่นจุยในยาเร่ ปีต้องเสียกว่าล่างมาชีเร่จะนี่เป็นข้าโอโอเยอันนั่งมาในยาจุทาราบะโดยเฉยจีเรสุรากาโซจิโนกุมันยังมาจากใกล้เคเร่
ใช่เลยไม่ใช่ยังอาตมีมาสู้ราจาวแล้วในตาตั้งชายาราที่นี่เป็นเรื่องเอาใจมาส่วนน้อยสิสิสิราจาวมีอะไรก็เลยเอากันในจุดเลยมันมีอะไรในคุยจะคู่กูมีอะไรในใจสุรุติคันบิโอมาสั่งนิยามาดีนายว่าเราจารอจะเบียวเบียวเนี่ยอาตมีมีบิโอมาแม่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 เนี่ยเสียเสียมีมีแต่ตัววันเดียวช่วยใจจะลาวารีส่วนใจโน้พยาที่นี่เป็นจูจ้ากันในเรื่องจี ได้ดาวมามาจ้าไล่ช่วงนี้อันนี้เป็นเพื่อนอะไรที่นี่เป็นงานสุดจังอาจารย์จะเล่นจริงจังเดย์ตัวอย่างคนละสังอาไรเพจิโอการลูชาร์จโจสัวส่วนใจลีดันตุตุเน่โจสุพิเดโนใช่ไหมอารมณ์เสียอยากขันนิมารอมีเจ้าอย่างสุสานปงเน่เขาไม่บอกอย่างนี้นะขณะจารอมาใช้ชาตัวเรื่องปงเน่อารมณ์เสียจะเล่นจริงจังเปียกไกวาร์ ไปได้ในฐานะจะกังวลเพื่อผู้สุรากับเจ้ากุ้งอะไรมาเก่าโจสัวเลยมองเทงกลัวกูพันโลเชนี่เชนมาโซจี้ยาจันนี่เลยจะคู่กับพี่ยอมมีจังจี้เว็บเข้ายังสิ่งอยู่เป็นไรไปพักกันในสุรีแต่ในมีจังจี้ยาอาเก็บป้าสวานในพักกันในเลจี้โจสัวเชนทารีต้องอยากคนละสังอาไรเพจีเน่เนื้อลงเนื้อลงว่าเจ้าโจสัวเนื้อลงเนื้อลงเย อันนั้นเป็นนั่นละมากกว่ามาสิเย่ปูหลงจีสิยาวเชิงที่อยู่ช่วยปีโอขลุกสวยเลยจ้ะท้ายสุดเรตันนั่นแต่กำจียาโมปีโอมาหลังจากลบไปปกปิดใจเอรีน่าจ่ออเมจิโอเตียนเชนเน่ป้าวันจะมาเช็ดนี่เป็นอยู่ยังชาปีโอพียงเซนนี่รู้เลยน่าจะท้ายสุดเรตันนั่นแต่ตั้งแต่ อะไรจะเช็คอารมณ์กบุญเนี่ยโจสัวเสียงอ่ะพี่ชอบไปอ่ะไปเต็มไปพูทุกสิ่งไรเด็กเข้ามาไปเต็มไปพูเราไม่รู้รบุแต่ในใจยังชาเนี่ยไปอยู่ด้วยกันปกเนี่ยปกเนี่ยชอบไปอยู่ยิ่งตอนเลยโซจี้ยาเริ่มเป็นสิวเล็บยังไรเด็กว่าไปในลีดมากอ่ะพี่ลีอยากรู้เกี่ยวกับยี่เนี่ยไม่สังเกตมาอยู่เป็นไปอ่ะเราเนี่ยมีเจ้าอยู่เต็มบุแต่จีบเอซีสันเราจะกูอารมณ์เปลี่ยนใจรับบุ ใช่ชาวว่ามองโซจี้ชาวยาวจอมาอ้วนกูเลยเปรียบยามไม่เลยใช่ก็มองเสียกว่าอย่าไปลาตาตามาแต่จีเอเย่ก็เปรียบประมาณว่าจอเอเย่มีเจ้าเป็นเลนในเนี่ยมีในเนี่ยรอเห็นประกันเนี่ยสิยี่ยาวลูจำมาเนี่ยกระนั้นจีว่าเรื่องมาส่วนชาวตาเรียอาญาวันตาเนี่ยหัวกะดีกาชุลากันเรื่องมีเรื่องอะไรส่งลูแต่จีอ้วนไปงานอะไรสั่งลงจีเนี่ยเทตานเห็นเนี่ยกูชุลาเปียนน่าจอแกโซจี้โน่มองโจสูรุมองเจวันโน่ เมนูเจสุเจนลอนอุ้วเลยอุ้มไม่เมาแต่กูรักจะขายนารีเฮไปให้เลยสามีจีอ๋อโซจี้ยังเหี่ยวแต่ชัดจีไรเจมีดาวยัยเฉลี่ยเนี่ยขัดถุยแต่จีอะไรบ้างฉันเอามือเดียวบ่าวสันเวนเนี่ยมันนั่นเนี่ยมีจังตาเห็นสัวจะตีบิดาเขาเจมละเขาปากว่าเขาปากไปแต่เมียเชงอะคือไปแต่เมียกูรอมามีมาปุกเลยเชิดตาชาเร่ลุตตะเก่าเนี่ยมูสูสุเรศลังกูเจนสับปีกีรับเชปายเชง สำหรับพี่รอไปทำยาโกเต็นสับปีตามเอซังงารอเสียโจสูบูชิตาทารีจังโบโจจีลูมันีตาเขาจีบจิตฉันตลอดสุริสันแลงโกเต็นสับปีตามมาเชื่อไปเชงแล้วไม่ใช่มองไม่ยากเลยเทโจจีอะไรตามจิรุยจ้าโจมาติดเท่ากาลังอ่ะคุยทัวร์ยาติดปงเนียปงทารีติดอยู่รอกาลังจีเนอะไรแรงโกอัตโตมาพิโรรากาเลล่าเนงเงี้ยจ้าตัวเรปงเน หน่วยอุชวัญยาวชัวว่าเขาเนี่ยจุ้ยทารีสุรแล้วยังไม่สิละเพียงมาเตียบัดเจ้าจงเอ็งกันเนี่ยสั่งสิเรติจีเป็นเป็นจีเรสุรองโมเนียสุรโปโมบิโรมาเมาไม่รู้แต่เช็ดเช็ดโอไลเตยังไงตีเช็ดเดมยังวันเงาจะเก่าเย่กูกูสุรอัตงะยังโตจีโอรอัตเตเปปีเพียงสิบารีกะลงกะลงสุร จอลงมาเงาจะเก่าเงาเอ็งในยิมนี่นี่ร่างตัวเย่ป้อมยันจะคู่พ่อสาวนี่ตลอดกางเกงหมอจีเมย์ส่วนน้อเด็กขัดตีวัดเด็กจ้าก้าลายาวลันละกันเลี้ยวตัวยาเป็นเมย์เอชีอันน่าวเจ้าเมียวชาในเนตูเวนเจคนนั้นเซนเจเพียวใส่เจริโกรมาตัวยามีมาโมเมียจังจังอัดเรื่องเช้าเนี่ยจับบ่าแต่ท้าวกาลเย่นับบีก้า ช่องเงินกับเป็นยันในทุ่นเนี่ยมีเป็นจีรีสุรากาอ้างกล่าวเลยLEDทำมียางกูเป็นเลยอันจูบิโอมากายันเนี่ยสิ่งนี้จะมาดีเลยที่เราต้องจีรีจะมาเวอร์วันจ้าจะติดในเส้นสายตู้ลุลกาลูกูช่องเงาทุกขับปีเตเตจ้าเนี่ยจะเตะมาโดนด้วยซ้ำเส้นสายตู้เรียนส่วนใหญ่เนาะไม่ใช่มันนะ
ได้ใครจะเดี๋ยววันวันดูชูมาอาจารย์สิโอสวยเนี่ยปรากฏทุกเดือนตัววันอุจจาระเนี่ยข้ออ้างของต้องจุลูจีได้จะเดี๋ยวเนี่ยโน่จีได้ยังตามมาก็เล็บปีโอมาอุจจาระเนี่ยขัดเดี๋ยวสายลูตากางจีรีเยี่ยงอ่ะอาเชยมาจุยจ้าอย่างไหนเนี่ยอันนี้ทำมาโรจัดมาตัดที่โอเซ่ไรเพื่อตั้งเนี่ยนั่งลงจุดเลย แล้วเราจูมีแต่ละกูตากันไปยอมมาโมโซต้องยาวเย่อันเดียจี้ยามันตีลาบุแล้วในกองเนี่ยสุราทาองตัวเอเชตัวที่ตาตัวจริงเลยจะสายนี่ยามเจียยามเอาลายยามไม่ใช่เจียงกองส่วนไม่จุยยานี่ยามยูเรมาจุยจริงเลยจานี่อันนี้กูตีไหนเนี่ยโตโยต์ตีเนี่ยโตจีเอเมจีสิ่งเว่ยสายเปล่าโนลูกองจีกูยามโตมันเลยจี้ยา อะไรมาเรงอเมจิตาโมโซมาจ้าจ้าสุดโยตมามิวลากาโรจะมีเนี่ยยาโตเลเมจิโลอันนี้ทามาโซเอโนอเมจิยาวุทาองอเมจิจุบุสุรากานัสงาชางไฮนงดาพเซโลโมโซอัตเตปิบัวชางไฮโนคุณนัสงาอยากไฮโนชีเออเมจิเนเชนไซปิเคยาเมโซเอโนอเมจิยาวัวตัสยางไฮโนเมชีอาโมโซอัตเตปิยาบัวกูเซยางไฮโนโลจันไหนเน ดิโลนิทากูเป็นลุงอเมตตาโมโซสิสกามาชามามาโฮมิวมาลาเรวัดนาเชนพบเจอฉันโลมนุมันเนโมโซเรกาตาลาลูกฉันโลมาดิโลมนุมันเนโมโซเสียมาปานิอากาเปียงชูเนตุเยจูเกตุเชนินาเรอันตุราโรนยาวเทตุโรเรโลเอ็นซานาโอพีซีเปียตามามาโฮอันเดอเจตุยสังโคจูลาเรตุกาจะเกตโตโมโซเซเซ จำโมดากี่ยันลุมโยโซมายเช็คเห็นจำโมมาโซยโนสลีชวาตาเชคูเมลามโยเนเชเปมาชีเรชูชีเซยวาตาโซมายสังกูตาเชนเชนดาพโยตโลขมยาจโนมาพโยตเมเนงาโลเอพโยตเตตุและมางาเซคันชีเรตุมิตเนกูโจมาลเวเซอุซิตาชงกูคามาเช ว่ากูหลังจะช่างกูแล้วก็การไปยอมมาโยมาเสียใจน่าช่างกูแล้วก็การไปยอมมาโยมาเสียใจน่าช่างกูแต่เดี๋ยวเสียงเล่นในเนี่ยมั่วโซอาตั้งผิวเอเชียเนี่ยสเปนเชียเนี่ยคันเทเรมั่วโซดีลงอเมริกาต้องยอมกับเชนลาไม่เชนยันนั่นน่ะมาอเมจิเลลูนี่เลยเป็นจุดเล่ปางจังเลยสั่งเสร็จจีเมนโซยโนอเมจิเปียพูดเชนเนสนาจุดจังเลยมั่วโซจะยาวเย่คงได้ค่ะจุดจ้าวะ กองทัพการลุสเรนยามารอจะขัดยันมอสูเช่นเช่นจ้าวาลุราเลปามีจะเขย่าชีเรอูโจสเวริโกเอ็มมาอเมติยาใช้สเวทามปิโรงามอสูกว่าลุนกาทอพอจะมาชีเวเนจ้าลงทอดามโยโกลุกชนะเล็บใช่ไหมอูโจสเวริโกมีเนเอเดียอัตเทนจีมีเนเนคามารออเมนตัวอโปตัวตาตาทูทูเนจ้าวามิวเลจายาเม ดีโลโมโซมิวอะไรสิแต่ตีราไปกูยาสัตนาชิลาโรอามังอาปูมุนนะใช่เนี่ยท่าเจ้ามูเปียงโฉสุเรตุกะสมัยอพยพเรสมัยเอจีหลังอารมณ์ยังเทสุโรตากำจิริยายานในนิมมเทมุโนกงบมาเลียนแค่เมทเน่ดูทว่าลาต้องในลาวชีวิปามาไม่จุยอะอีหอดเอ๋งานสินานี่อะดูทว่าลาราจามาปอลาปากาออกมาเลยไม่จุยดีโรเนียเปียวเดลลูกจับปูกาวเม ตัวนี้เปียวนี่เอาอันตัวร้ายเราพามาเว้นไปไม่เฉยไม่ไปโมโซเฮมาจีนนี่เอาเยอะสิมันกูตานาทำเนี่ยสมัยสั้นลงทุกเวลาเรื่องอับยันทัดเดซอยเลยจังเจจังเส้นเรื่องอวี๋เลยเชื่อมาจังสาวอยู่ว่าเพื่อนเสมอเชื่อคนเลวๆก็จะอยากเชื่อมาโน่เอ๋เลยคือนี่มันส่วนโน่เพื่อไปทัดจับบ่ท่านเอง เจ้าเช้าจะคุ้มเสียโชว์จุ้งอุ้งเส้นลากเกลอแล้วไม่ใช่อะไรเจ้าจ้าเจ้าเช้าเนี่ยปุ๊บปุ๊บนั่นโลปุ๊บปุ๊บมาเนี่ยสุรอแล้วในจะมีกุศลต้องเนี่ยตากางกุโรต้องยาวตามชาอาบูเจ้าเช้างานนี้ชินนิวโฮมาดีมากุลูเจนแต่เส้นเจนจอลวันเจนเลวยาเรคามารอเพียงชุดยาวกาตันเนกูชาปะเข้ามาเลยชาเลกาจะมีเนทโฮเวลเลกาเจ้าจงเจ้าเนียนิวอาบูจันพิว และเท่าเดิมเท่าปีโอเลวยาวาดีเลยจะในตุรยาเลทโทจูอีสิ่งนี้เจ้าจงเจ้าลงในกูพิเศษคามารอ
ချောမကြစေဘူးတတိထားရပါသေးတယ်။ကြောက်တုံးကတော့တွေ့ကက်နေရဲ့အရှင်ကြီးတွေရှိရဲဆိုတော့ရေရီယာလည်းအချိန်မရွေးချောနိုင်နေဆိုတော့ချေချောသွားတယ်ဆိုရင်အနည်းဆုံးလူလေးရင်တော့တနက်ထိခိုက်မိစေတာချေချိုးလက်ချိုးဖြစ်နိုင်တဲ့အပြင်ဦးကောင်နောက်စီတွေကိုကြောက်တုံးကြောက်နေရနေနဲ့စောင့်မရဲဆိုရင်တော့အသက်ပေးရနိုင်တယ်တကယ်လို့အသက်မပေးရဘူးလို့ဆိုစင်အောင်တန်ရအနာတရားဖြစ်တယ်ဆိုရင်တော့အရင်ခေတ်စခန်း
shabu, madin sabu. Shabu suraga le shango mandali galanguro, kornaimia, gansia me, dama, bago se yongo, boya me, di kakerigo, dretzi me, soyano, amazing leads and ese gugo, guzi no rama shame matemu. Di temaro, nya do amazing leadsia, a tema pop yare mosugo, a tamejri, a thago, pebbio, twilu nine, dagang jiri, dore soye, below pemele. တေးစားရကတော့အလောင်းပင်မိမိနေရက်ကိုပြန်ရောက်မှာမဟုတ်ဘူးအလောင်းတွေ့ရင်ပင်မသေးချာအလောင်းတွေ့ရဲ့ပဲထောင်းကိုလက်အင်ကဆုံဆုံလင်းလင်းရှိမှာမဟုတ်မမိဘူးတော့မှာခက်ခဲနိုင်တဲ့အနေအထားရှောက်သွားနိုင်တယ်ဒါပြန်တော့အသားစားတတဝါစားကြက်တဲ့အင်းသားတော်ဝလိုအကောင်ကြီးမျိုးတွေဆိုရင်တော့စာရှုသူတွေစဉ်းစားတာကြည့်ပြီးတော့ဒါရိုက်တာမကလမ်းပြောက်လမ်းမှာတော်မှာတော်ပြောက်တော်မှာဖြစ်တယ်ဆိုရင်တော့ ပါတခုမှာအကောင်းဘက်ကတွေးစီလို့မရနိုင်ဘူးဒါပေမဲ့ဒီလိုအချင်းမျိုးဆိုရင်တော့အထက်ပါလူ၃ယောက်ကလာမိုင်းညမြောက်စာမနီကျိုးဝမ်းအတွင်အမတ်တကယ်အမဲကြီးလေလို့ရှိနေပြီးရဲ့နောက်တော့ပြုံးချွာမြို့ဝနေလာတဲ့ဝါသနာရှင်မဟုတ်ဆိုတယောက်သာဖြစ်လို့အောင်သူရကတော့တက်မရောကအရာရှိတယောက်ရဲ့သားဝန်ထမ်းတယောက်ပါ နေရောင်စလုံးကတော့မြို့သားလူပြော့တွေဖြစ်တဲ့ထင်းနေဒါပေမဲ့စိတ်တကတော့ပြော့ဖို့မတူပါဘူးသူတို့တွေရဲ့လမ်းပြဇော်မိုင်းဦးဆောင်သွားတဲ့နောက်ကိုလိုက်တယ်ဇော်မိုင်းကိုလည်းအကျွမ်းမဲ့ယုံကြည်ရဲဆိုတော့ဒီလိုခက်ခဲကြမ်းတမ်းတဲ့နေရာတွေမှာအမဲကြီးလဲနေခြင်းမှာတကယ်လို့လမ်းပြဇော်မိုင်းတစ်ခုခုဖြစ်တဲ့ဆိုရင်တော့ကြမ်းတဲ့နေရာဘာဆက်လုံးမလဲ ဒီမေခွန်ကစဉ်းစားစရာသူတို့နှစ်ယောက်မဟုတ်ဆိုးစိတ်တဲ့နဲ့တခုခုတော့လောက်ရမယ်လို့ပြောရဲကြောက်ချောင်းအတွင်းမှာဆိုရင်ရေဆက်ဆက်ကိုဖျက်ရတဲ့အခါမှာပြုံးချုံနဲ့အောင်သူရတို့ရဲ့တောစီဖက်နဲ့တည်းရေဆိုရဲဒီလိုရေဆိုရဲဆိုရင်တော့ဘလို့များလောက်ရမလဲဘလို့မှမလောက်ပဲနဲ့ရေဆုံနဲ့တာဆက်ရှောင်ရမယ်ຫນွေဥပေါကာလဆိုပေမဲ့တောင်ပေါ်တောကြီးကြောက်ချောင်းအတွင်းရာရေရေဘလောက်ထိအေးမလဲ အေးတမရေခဲကဲ့သို့ခဲမသွားရုံသားရှိရပါဒါပေမဲ့လမ်းလျှောက်အားအခက်ခဲတွေကိုကြော်ရဲစိတ်လှရှားမှုတွေကတော့ခန္ဓာကိုယ်ရဲ့အပေါ်ပိုင်းချွေးဆိုနေရဲဆိုတော့တက်တာတလုံးလုံးထင်းနေတကယ်ကခြေထောက်ကိုစိတ်ရောက်သွားတိုင်းမှာခြေချောင်းလေးတွေရဲ့အကြောတွေကကြိုက်ခဲတဲ့အထိတိရပြန်နေဒါနဲ့ရေတကုံငယ်တစ်ခုငါးပေမြာမြင့်နေရေတကုံမှာ အဲ့ရရေတကုံတစ်ဖက်အဆက်ကနေကြောက်နေရင်ကိုအားပြုပြီးတော့မှဖင်းရှောပြီးတော့ဆင်းရပြန်နေနောက်ဆုံးကလိုက်လို့နေတဲ့အောင်သူရကအတန်ပေးလိုက်တယ်ဆိုတော့ရှေးကသွားနေရဲ့စော်မိုင်းအလဲလူပြုံးချူလို့နှစ်ယောက်သားဓမ်မီကိုစီထိုးပြီးတော့မှလှည့်ကြည့်လိုက်တယ်အန်ကဲခဏနားရအောင်ကျွန်တော်ခြေောက်တရားကိုက်နေလို့ရှင်းရလဲစာနေပြီဟုတ်လားခဏနားတာပေါ့စော်မိုင်းရဲ့ ပြုံးချွာအဖြစ်ပေးရင်ကဇော်မိုင်းစီကိုဓာထိုးပြီးတော့မှအချက်ပိလို့ကြောက်စွန်းတစ်ခုကိုရှာတယ်ခေတ္တထိုင်းနေဇော်မိုင်းကတော့ထိုင်းပင်မထိုင်တော့ပဲနဲ့မိမိတ်ပြီးတော့မှရှက်လို့နေလိုက်တယ်ပဝန်းကျင်မှာဆိုရင်တော့ချောင်းကြီးပေါင်ငှက်ကြီးတောင်ပင်နေကိုင်းပင်ငယ်တွေကြီးချင်းရတွေကဝိုင်းရံထားတယ်လို့ဝါပင်နဲ့တက်ပင်ကြီးတွေဆိုတာကအုံမိုးလျက်ရှိရတဲ့အတွက်ကြဲရန်ကိုပင်မမြင်ရနိုင် ဒီလိုနေရာမျိုးမှဆိုရင်တော့တော်ကြီးမွေဟောက်လိုအကောင်မျိုးစက်စားရလဲဖြစ်ပါသေးတယ်တဖောက်ဖောက်နဲ့တရှောရှောအတန်နေရေတကုံကတော့နွေရာတီဖြစ်တယ်ဆိုတော့မိုးခါလိုတဝောဝောရေမစည်းနိုင်တော့အကျယ်ငါးပြင်းများသာရှိလို့ရေတကုံကရေစက်တီတချို့နေရာတွေမှာကြာနေတယ်လို့တချို့နေရာတွေမှာကြာတော့ရေအနေငယ်စက်တိုင်းဆိုသလိုကြာတဲ့အတန်ကလည်းပေါ်ထွက်တယ် အောင်သူရကတော့ဝဲလက်ကဓမ္မယိုထိုးရေရှာလက်ကနေရေကိုခံပြီးတောက်တယ်။ပြုံးချူကတော့သူ့ကိုလှမ်းကြည့်ပြီးတော့သူ့ရေတောက်ရတာကအစင်ပြေစေဖို့အနားမှာရှိရမအူပင်ပြောင်ချောကြီးမလာတဲ့တဲ့ရွက်ကြီးတရွက်ကိုခူးပြီးတော့မှဂတော့ထိုးလို့သူ့ကိုပိန်းလိုက်တယ်။
ไอ้รอชีควัดเทงกูรอเจ้าเสียยีกูคันบีรอมาจะว่าจีเต่ายังอ่ะชีว่าตัวรอตัวชีว่าอภิคันโลอังกันเสียเต่าเปล่าจะลุ้นโซบีรอปีน่ะเป็นไงเจ้าจู่ว่าตัวเย่ติดจมูกอดีมาพิวโลชีกรอเลวหลังช่วยอ่ะอังกันยังไม่สาวกว่าใจไม่เป๊ะจะลุ้นโซบีรอเล็กเข้าเทมาชิวเงี้ยลมยันหนาวเต็มบีรอมากบูเลยเล่นในต้นไล่เต้ชีอาอีเรสโรอโมรบีตัวเรียกว่า อะไรเช่นมารออองพ่อพ่ออองพ่อพ่อยังเนี่ยอเมียวเกยงัดกาวงาท้าบิโยมาออรออะไรเดาจะโน่ตัดยามีเลยอันดูรายจุ่ยนะอารมณ์ก็องพ่อสมิแม่นี่เลยทีนี้เราต่างกันยังไม่ยังเนาะจะคุกรอทุเลยไม่ให้เพียงชัวอาบิสกาสุเรเกิดทุกตัวสุสมัยอาคิสับพูยันพี่อบิยันเอาจอท่าลากเรคามาเจ้าช่างใจเสบียวเสน่ห์อามาดูอารอ อากาศเสียงสุรธรรมิกุโรโกซิโทบิโยมาตัวนาเกจาราบะสมัยยาว่าเป็นเนื้อเสื้อเดนิอาโกตุเยต้องเคทูธรรมิกุโทยเนจวดตันเปียเอรินาโตมิโยฮูมาติมาวิเวโลนักโกทูเรว่าเป็นเจ้าโทบิโยนาโตฮัตโตจังโตจังอาจารย์กุลีตันลีเนปิโอเรนาสงอาไลโลลาเรอันตัวเปียงชูโกจอบิโยมาเจลโลสมัยมิโทปิอาริสิโอเกปิไลเตตุกันทายนั่งลงจุดตันนักกุเลปเจโปอัตเตมเจเนมาเจเนมาเจเนเปียงชัวอาเชมีจ้าไลเตสุโรตันนัตันปอมลาโรบาบุอันตุรากาโรเปียงชูโกบ้าอาเชเป็นเนเ
ချူဝါရှင်းပြလိုက်တော့မှအောင်သူရသဘောပေါက်ပြီးတော့တနက်ကိုပြန်ရောက်လိုက်တယ်။ဇော်မိုင်းကတော့ဘာမှဆက်မပြောကြောက်ချောင်းအတွင်းဆက်လို့ဆင်းတော့ကြောက်နှခန်းကကြောက်အိုင်ကြီးရဲ့ရှင်နေအောင်ရောက်ပါတယ်။ကြောက်တုံးကြီးတွေကလူတစ်ဖက်စာပဲမကပဲနဲ့စူးစီးလို့ကြောက်တုံးနေရအောင်ကြောက်ကလိုက်နေမှာကြောက်ငါးတွေရှိနေတယ်အောင်သိရဇော်မိုင်းကဓမီနဲ့ထိုးကြည့်လိုက်တယ်။ဟိစရာဒီမှာကြည့်စမ်းကြောက်ငါးတွေအဲ့လိုဆိုပြီးနောက်တော့ပြုံးချူကိုပြရဲဆိုတော့ပြုံးချူကကြည်မိရဲ့အတွက်ကြောင်ငလူ10ကောင်15ကောင်လောက်စုပြီးတော့မှငိမ့်နေအောင်တွေ့တယ်ကြောင်ငလူတွေကအရှိငါလက်မခန့်လုံလုံမဲမဲလေးတွေအဲ့ဒီငါမျိုးကတော့ကြောက်ရဲညစ်ကလေးတွေကိုသာစားတယ်ဆိုတော့ချီခါချက်စားတယ်ဆိုရင်တော့စေးဘဝနဲ့အရတာကခါတသက်နဲ့အရက်တောက်တဲ့သူတွေအတွက်ကတော့အမြင့်ကောင်းဆိုတော့တော်တက်တဲ့သူတွေအရက်နှစ်သက်တယ်နောက်ထပ်တနေ့ကြရင်တော့တားပိုက်ယူလာပေးတဲ့နောက်တော့တားနေရင်ကဟင်းစားကောင်းကောင်းရမဟိနင်းရောငလူချီခါကြိုက်လားဇော်မိုင်းရမေရောပြုံးချူဟာမကြိုက်ပါဘူးကွာချီခါဖောက်ထုတ်ပြီးတော့ကြော်စားရင်တော့ကြိုက်တယ်ဟမ်နင်းရလေဒီလောက်ကောင်းတဲ့ဥစ္စာဒီလိုဆိုပြရနေရှိရကြောက်တုံးကြီးတွေကိုတတုံးကနေတတုံးခုံကျော်ပြီးတော့သွားတယ်ပြုံးစုနဲ့အောင်သူရကအတော်လေးခက်ခက်ခဲခဲကြော်လွားပြီးတော့မှခြေတစ်ချက်ချော်ရဲဆိုရင်ဒုက္ခရောရောက်မှာ15မိနစ်လောက်ဆက်ပြီးတော့ရှောက်ခဲ့ပြန်နေဒါနဲ့ရေပြင်တစ်ခုကိုဖျက်ရပြန်နေရေကဒူးဆက်လောက်နဲ့တဲ့နေရာကနေအေးထံကိုခံရပြန်နေဒါပေမဲ့မနှွဲ့အောင်ဘူးအမဲကြီးပြက်မှုဆိုးပြီပဲလို့စိတ်ကအတင်းရပြန်နေဇော်မိုင်းရေကားလဟောင်းထွက်ဖို့အတော်လိုသေးလားကွပြုံးချူကမေးတော့အေးလိုသေးတယ်ဘာလဲနေညောင်းမင်းလားညောင်းရုံနဲ့မကပါဘူးခြေရပါကြိုက်နေပြီဟအေးအဲ့ဒါဆိုခဏနေုံလေးပြီးတော့မှဆက်တာပေါ့ဇော်မိုင်းကပြောပြောဆိုဆိုတဲခေါင်ပေါ်မှာထိုင်ချတယ်ပြုံးချူနဲ့အောင်သူရကလည်းသူ့ရဲ့နှစ်ဘေးမှာထိုင်နေအဲ့ဒီနောက်တော့ပြုံးချူကတော်စီဖနက်ကိုချွတ်ချင်းစွတ်ကိုရေညက်လို့ခြေချောင်းကလေးတွေနဲ့ခြေခုံကိုနှိမ့်နှင်းပေးတယ်အောင်သူရကလည်းပြုံးချိုလောက်တောင်လိုက်ပြီးကြည့်တော့ဝုံးဆိုတဲ့အတန်ကတော်ကြီးရဲ့လမိုက်ရဲ့ညအခါမှာကြားရတယ်ဆိုတော့ဇန်နဲ့နှစ်ယောက်အပေါင်းဝင်ပြုံးချိုကလန့်သွားပါတယ်ဘလောက်ထိလန့်တယ်လဲဆိုတော့သူ့ရဲ့အသေးနှလုံးတွေတောင်မှပြုတ်ကျပြီးတော့များတစ်ခုခုဖြစ်သွားပြီလားလို့တောင်ထင်တာရှင်နဲ့မှလည်းညှစ်ပြီးတော့မှအော်လိုက်တဲ့အတန်ကြီးဟာတော်ကြီးတစ်ခုလုံးဟိမ့်သွားတယ်မှတ်လားရောက်နေကြတဲ့နေရာကရိုးမကြီးရဲ့အလဲဘကိုးရိုးမအရှိဘကားလန့်ကိုထွက်မယ်ဆိုရင်ဒိုင်အိုမျိုးနဲ့အတီ48မိုင်လောက်ဝေးတယ်လို့ဘကိုးရိုးမရဲ့အနောက်ဘက်ကားလန့်မင်းလောက်ကိုတော့မိုင်50လောက်ဝေးတဲ့အရက်တောင်မြေရမြောက်ဇာမနီတောရဲဖြစ်တယ်လို့ဘကိုးရိုးမနဲ့တောင်ထူထက်ရအနက်ဆုံးတောဖြစ်တယ်ဆိုတော့ဒီလိုညမျိုးတွေမှာစက်စားတတဲ့တော်ဘရင်ကြားကြီးတကောင်ရဲ့ဟိမ့်လိုက်တဲ့အတန်ကြီးကဘလောက်တောင်မှကြောက်မပွေရကောင်းလိုက်မလဲပြုံးချူကသ
တနက်ကိုချက်ချင်းမောင်းတင်ပြီးတော့ဝဲလက်ကနေထမီနဲ့တွဲပြီးတော့မှကိုင်လိုက်ပြီးရနောက်ပတ်ဝန်းကျင်တောင်နေရနေတခြားဝေးဝဲပြီးတော့မှမီးထိုးရှာတယ်ဇော်မိုင်းကလည်းသူ့ရဲ့တူမီကိုအသက်မောင်းတင်ပြီးတော့မှကိုင်နေရနေဓမီနဲ့ထိုးလို့ရှာပါတယ်ဒါပေမဲ့ဘာမှမတွေ့တတရားကျိဟိမ့်လိုက်တဲ့ကြားဟိမ့်တန်ကြီးကအသေးအချာနားထောင်မိတဲ့အခါမှာပြုံးချိုလို့ရောက်ရှိနေကြတဲ့ချောင်းရဲ့အထက်တောင်ထိပ်ဘက်ကနေပြီးတော့မှအတန်ဖြစ်တယ်ဆိုတာသိရတယ်။တောင်ကြားချောင်းရဲ့အတွင်းမှာအတန်ကတော့အနေငယ်ဟိမ့်လိုက်တယ်လို့ပင်ထင်စရာအဲ့ဒီနောက်တော့တော်စီဖနက်ကိုအလင်းမြန်ပြန်စင်းလို့ကြားဟိမ့်နဲ့ဘက်နဲ့စန့်ကျင်နေတဲ့ချောင်းရဲ့အောက်ဘက်ကိုခတ်တုတ်တုတ်ပဲဆင်းနေကြာဟိတန်ကိုထပ်ပြီးမကြားရတော့ဘူးဒီလိုနဲ့နိုင်ဝက်လောက်ကြားတဲ့အခါမှာတော့ကားလန်ဟောင်းကိုရောက်လာခဲ့ပါတယ်ဇော်မိုင်းရေဖြက်လန်းတော့မသွားနဲ့တော့ကွာကားလန်ဟောင်းတိုင်းသာသွားကြပြုံးချုံကဒီလိုဆိုရယ်အေးသွားမယ်ကွာဒါမဲ့တောင်တော့တက်ရမှာနော်ရရလေတက်ရပလိစေဖြက်လန်းတော်ကြီးကဖြတ်တယ်ဆိုရင်အနည်းရှိတယ်ကြားကတော်သေးတယ်မတော်ဝက်ဝင်နဲ့တော်ရင်ခတ်မှာဝဝကရင်ဆိုင်တွေ့ရဆိုရင်ကြားထက်ကြောက်ပါရဲကွာဟုတ်တယ်ငါလည်းရင်ဆိုင်တွေ့ဘူးရယ်ကံကောင်းလို့ငါမသိတာအဲ့ဒီတော့ကတက်နဲ့မပါပါမဲ့ငါဓာပါလို့ပေါ့ဒါနဲ့ကားလဟောင်းအတိုင်းတောင်ပေါ်ကို45ဒီဂရီဆောင်းဆောင်းလေးတက်လာခဲ့ကြတာပါတောင်ထိပ်ကိုရောက်တော့အရှိတ်မှာအလင်းရောင်ပေါ်လို့လာပြီးမနဲ့လင်းလူလာတော့မဟုတ်လာစုပ်ကိုရဲဆိုတော့လာမင်းကြီးပေါ်မလာခင်မှာအလင်းရောင်တက်လာပါတယ်အချိန်ကမနဲ့တနိုင်ရှိပြီတဖြည်းဖြည်းနဲ့လာမင်းကြီးပေါ်လာတော့ပြုံးချူကကားလန်ဟောင်းရဲ့နှက်ဘေးမှာလဲနေရဲ့တပ်ပင်ကြီးတပင်ရဲ့ပင်စီမှာအရှိတ်ဘက်ကိုမျက်နှာမူပြီးတော့ထိုင်လိုက်ရင်ကဇော်မိုင်းမင်းတို့ NTC ကုမ္ပဏီစခန်းကိုဘယ်လောက်ရှောက်ရအောင်မလဲတနိုင်လောက်ကတော့ရှောက်ရအောင်မေကျွန်တို့ရှောက်ခဲ့ရက5မိနစ်ခန့်ပဲရှိပြီအေးကွာအဲ့တော့ဆိုရင်လည်းခဏလေးနောင်လမ်းကတော့ကောင်းတယ်မလားကောင်းပါရဲ့ဒါပေမဲ့စခန်းနောက်ရောက်တယ်ဆိုရင်ဖြက်လန်းကဖြက်ရမှာတောင်တလုံးကတော့တက်ရမယ်အေးတက်တာပေါ့အောင်သူရကပြုံးချူရဲ့အနာလာထိုင်ပြီးတော့မှတလုံးတပါတမှဝင်မပြောဘူးသူကလည်းတတော်လေးမောနေတဲ့ပုံလာကတော့တဖြည်းဖြည်းတက်လာပြီးတော့အတော်လဲလာတာကိုထိုင်ပြီးတော့ကြည့်ကြရင်ကတောရဲ့တဘာဝကိုခံစားတယ်အနီမရှိရဲ့တက်ပင်ကြီးတွေကအရွက်ကျွေးနေရကို၎င်းရှိုးရဲ့အတွဲမျိုးတွေကျနေလို့ဖွေးနေရကတိမ်တိုက်တွေသပွဲဖြစ်နေရကို၎င်းလူသူမရှိညကာလာတော်ရဲ့တိတ်ဆိတ်မှုတွေကို၎င်းခံစားရင်းကအပျော်ရမှုစိုးတယောင်ရဲ့ပင်ပန်းမှုကိုတော့တတိတရာခံစားမိပါတယ်။အော်စွန့်စားပြီးတော့အမဲကြီးပြက်လို့ရဝါဒနာနဲ့မှုစိုးရဲ့ဇွဲလုံးလာတတိယတော့တော်ယုံနဲ့မရနိုင်ဘူးလို့ပြုံးချူတယောင်တွေးတယ်15မိနစ်ခန့်နားပြီးတော့ကားလန်ဟောင်းအတိုင်းအရှိတ်ဘက်ကိုတက်တော့ကားလန်ဟောင်းလမ်းခွဲတစ်ခုရောက်တယ်။ဒီလမ်းကသွားမယ်ဆိုရင်တော့ဗမာလိုက်ကိုရောက်မယ်။အေးဟုတ်လား။ငါတို့ရောက်ဖူးတယ်။ဒီကချင်းလင်သွားမယ်ဆိုရင်ဘလောက်လောက်သွားရမလဲ။ပြုံးချူကမေးတော့တနေကိုရောက်ရမှာကွာ။ပြုံးချူဗမာလိုက်ကိုသိတယ်။ဘကိုးရိုးမအနောက်ဘက်ရန်ကုန်ပြည်နှံဘက်ကနေတက်ပူးချင်းဖြစ်ပြီးတော့မှအဲ့ဒီကနေမိုင်40လောက်ဝေးတယ်။ဗမာလိုက်ကမင်းလာမြို့နယ်စိန်ကန့်လန့်သစ်စိတ်ကိုချိန်နေစမယ်ဆိုရင်တော့လမ်းမှာနှစ်ညအိတ်လောက်ကြာနိုင်တယ်။ဇော်မိုင်းကပြောနေရင်ကကားလန်ဟောင်းပေါ်မှာမီးထိုးရင်ကတက်ကက်ကင်နဲ့အတန်ပေးခေါ်တယ်။ပြုံးချူကသူ့နောက်တိုးပြီးတော့သူ့မီးထိုးပြတဲ့အရာကိုကြည့်မိရဲ့သူကတိုးစိတ်ချရာဝေးဒီစိတ်တွေစဉ်းသွားတယ်။ရှေ့ရလိုက်ပန်းမလား။ပြုံးချူကချက်ချင်းပဲအဖြေပေးလိုက်တာပါ။ဘလိုက်နဲ့တော့စခန်းသာရအောင်ပြန်တော့မယ်ခြေကုံမီပြုံးချူရဲ့အမိန်ကြောင့်မို့ဇော်မိုင်းကဘာမှထပ်မပြောတော့ပဲနဲ့မီးကိုဝဲရာရှေ့ကိုထိုးပြီးတော့မှသွားခဲ့ပြန်နေလာမင်းကြီးကပုံမူပြီးတော့လက်လက်လာထင်မရဲ့ကောင်းကင်ကိုနောက်ခံထားပြီးတော့တဲ့ပင်ကိုမှော်ကြည့်လိုက်တော့လှန်တန်ကြီးပဲဂျန်နေတော့တဲ့ကျွန်းပင်တွေကိုတွေ့ရတယ်လို့တိတ်သီးတဲ့အရွက်တွေရှိတဲ့အပင်တွေကိုလည်းတွေ့တယ်ကားလဟောင်းပေါ်မှာဆိုရင်တော့ကြွေးကြနေရရွှေဟောင်းရွှေချောင်းတွေကနင်းလိုက်တိုင်းတကြွကြွတချက်ချက်နဲ့ခြေကုံနဲ့အတွက်နားချံပေမဲ့စခန်းရောက်မှပဲစိတ်ချရမယ်ဆိုတော့မနားနိုင်တော့ဘူးဒီလိုနဲ့လမ်းခွဲတစ်ခုကိုရောက်တော့ရာဘတ်တောင်ပေါ်ကိုခွဲထွက်တဲ့နေရာမှာသုံးလက်မနဲ့လေးလက်မပတ်လည်လောက်ရှိတဲ့ခွာချွန်ချွန်ချင်းရတွေကိုအုပ်စုလိုက်ခြင်းတွေ့ရတယ်ဆိုတော့ဇော်မိုင်းရင်ဒါကဆိုင်းအုပ်ကြီးနဲ့တူပါရဲ့ကြည့်ထိုင်ချင်ရတွေ့ရမလားကစုံပေါက်ပြီးတော့လာတာလေအေးဟုတ်တယ်တို့ကြားခဲ့တဲ့ကြားဟင်းတန်ကြောင့်ပြေးတာကွာဒါပေမဲ့ကြားချင်ရမတွေ့ရထောင်းရင်တော့ကြားတနေရာမှာဟင်းနာကိုလှန့်ပြီးတော့ပြေးတာနဲ့တူတယ်ဒီအုပ်ကိုလိုက်ကြည့်အောင်အေးလိုက်တာပေါ့
ที่นี่ยามารอกาลังหาใจจีนาเรสโรที่ยาวไล่เดสงามันเนคไล่เขบีเอนาที่ยาริยากาลังงานในเพศนโลนัชัยลาเรจาวเยเอาใจวันอัจเจงโกวันตัวเรสโรจุยารอโซมายาเฮียสิยาที่เขาเนื้อที่ยาไล่ลมไม่นานมูตัวเรียอุติตัวเนียจียาเหนียวสาช่างเป็นักขังอาสัจจกุตัวมามันจะรำมาไล่เมื่อส่วนนออะไรมารับพี่ยาเราเด็กกว่าเอ้าส่วนเนี่ยเป็นเลยอ่ะปะพี่วันชัวพี่ไล่ตัวส่งมาอ่ะเอ้ยพี่มาส่วนนอที่พี่นั่งอ่ะพี่มาพี่ไม่ฮะชาวกันนัดเดย์ฮะนัดเดย์ส่วนไม่พี่มาเลยฮะคิดถ้าว่าเราแต่ตามาเอ้ยเราเลยทำพี่เนี่ยไอ้เรื่องอันนี้พี่ลูกชายก็รอแต่เจ้ากูเซ็งตอนที่ลงกูงานจะดีกรีแล้วแม่แม่จะไปเอามาน่าจะจะพักก็ว่าตัวพี่ไปเอาสิ่งเก่ามาเลยเสียมารอชีกูเราไม่ได้ในโนเวเน่โหดใจที่ใจเน่เสียหลังแกยากาแต่เป็นในกูเวอ้าพี่แกยากันเน่ลูกอะไรมอเชียร์เล็กกูมีปะเข้ามาเลยทาร์เร่ตาที่โอเซไรเพกุลก้าวขาเป้เอกุลก้าวเล็บเจเนเซเป็นเป้าเต้ตอนเด็กตอนเซนช่างอัดเรงอ่ะคือเครื่องกูช่างไหนล่ะจบเพียงแค่บีบมาล่ะแต่ทุกกายฮอนตีเรมีอย่างอ่ะจะเอามาจุยอะไรสูรอไอ้อะดูที่สแกมเฮชอบไปฮะแต่ลูกสูรสมัยอ่ะต่างอ่ะแต่ย่าลงเย่เป็นแม่มูเรกูอัดทุกที่ที่ไปชอบเคสบารีอันที่สี่แต่ทุกสแกมเย่อุชมูสแกมเลียรอตอนสามวันสามท่าเบียร์จะโน้ตจบยันลาลากูตีรออันที่สี่มันนี่จ้ากาจะต้องให้เช็คไปว่าเต้นสาวนี่ยาพยองชัวร์รอสแกนเทเบิลกูเป็นมาเจอตัวเวเน่เดทได้มีไปว่าเช็ดเดหวานเลยกาง่าเทกูเป็นจะไหนเนี่ยเอามาชิโยบุท่านเนี่ยเทเบิลเดทเลยกามาทันไปว่ามาโจสิพนักกูชุดเดอแต่จ้าลูเทเบิลจีรออันที่สี่มันนี่เจ้าพี่อาบุเรกูพ่อเนี่ยจุยอะไรวะเสียรู้หมดละมาบ่ท่านเล่าเลยเป็นหน้าจะต้องให้เนื้อทั้งสองอะบ่ที่สก้าเราจะได้ยินสิ่งใดที่สก้าถ้าจำโมเจสุจะมาเรียบร้อยลูกสุบยานในพิยาผู้คนเลี้ยงอยู่พิโอมานายจีนายจอมเนี่ยต้องนายคุยบีอันนี้มาเชลล์นี่เอาตัวเราเย่เอพี่โอยาการ์โรอันเกียร์เจ้าชาวเนรวาลีองพ่อพ่อสุเรแม่เปียกังว่าสักแค่ยังไงเนาะพิยาต้องยาวสิ่งลมแม่ไล่ตามดิ้วเนาะที่ลูกสุไล่จอมมาพยองชัวจูซาพยองยังอ่ะห้องมาบอกว่าที่ลูกเป็นสุนายโนเรลูมันนี่ล่ะเจ้ามัวตัวจีมาตาเก่าจีพิชเชมัวเป็นเล่าที่เป็นมันตะเลนสุรากูไรจงจุ่มมาเวทีอารอเร่เปรตเมียเชนอะคือเปรตเมียกูรอเสียจงสูบูจีตาทาร์เจ้ามัวตัวจีลูมันนี่ตาเก่าจีพิชเชนตะเลนสุรีสันหลังกูจินเซปีเกราเวพิบไปเชนสลับปีโอสายเสียเสียมยาไลนัดเลนจีตาทาร์จาวอยู่เนี่ยจ้าซูอันเนี่ยสุเรศลังกูเดินสบิดามาพิบไปเช่นจันโอวารอเป็นยายท่านามาดาวันทันสังเกตากาเนปังลีเซจอจ้าเก็บไว้ทางกูว่าชื่อเซปีเน่ดิฉันมาละมารอเนตเลมอยู่เนี่ยปูจีสแกนจีว่ามูลาเรนจังมาสาดเลวันเก็บไปจาวอยู่เนี่ยชาวอุสุมาปาวันเนี่ยเอริจวาลียาอัลลังพิโอเซียกาวโนชวาดูยาดาริสราเลซีตนาทัดแต่งจากบีพอวิมุริเลชิจาวารีแต่ช้างชวาริยาเซียนเซียมาริยาทำไมเห็นเอกูกูไรเชฟยูซังเต้าจ่ายอะไรสมเมจีวาดูจีวาดาริกาเห็นที่เหยื่อกูรอปีจากแกนจารีปูจีสแกนจีวากลิมาจมูกทุจารีเจ้าเสียใจอุจจวิเยสาเตสาพยากามุจีวาดาริเนจะเขียนนิมวะสิโยเยกามมุริเจ้าจนรู้เสียต้องยากุนิเสทมิปุปิโอมาจุยจ่าชาราบาเองจีเตียงอาเซจอชิเอเทกาสิวายกามมุตินเตเนคนนั้นสังหาเองโอจุยเชสิยงเกเรลักเอาเองนิมาส่วนโอนั้นสังหาเองสิควยวิโลเสียจีเสียอุมามามเนจนรู้กุทมิใจปุปิบาริสติใจเนียมาปอดีบุสโรแทนต้องเสใจลิริเนี่ยนี่เลยจะเจนี่เลยจะลาปุเรมันเนี่ยสอดทมิ้นเจ้าเองดาริยาจุยบีนี่เลยเนี่ยยาสาวจวดดาริยาปูบีเอทมิ้นใจกูสังเต้าเกยาริสโรเอซิมจีบาริทมิ้นเชนี่เจสุการอจีมาลาบิสวะเอเชนี่ยากูจีมาจีวันโอสนิมเอาเนี่ยต้องเนตมิเลมันสาอุโรต้องยาวตาชิยาบะอัลลอนจะยามาพ่อยุโรสิ่งนั้นเลยกังใจမျိုးပေါ်မှာဆိုရင်တော့ဌာနဆိုင်ရာဝန်ထမ်းတွေရွာကိုကိစ္စကြီးငယ်နဲ့ရောက်လာတဲ့သူတိုင်းကိုကြည်ရိုးရဲ့အိမ်မှာစားအိမ်တောက်အိမ်ဖြစ်ခဲ့ပါတယ်။တနေ့မနေ့စောစောအချိန်တော့
过几呀，得人出出口表嘞，早些也娘人话嘞，娘那边娃嘞有家有文路嘞，我自己这个岁大嘞嘞嘿，阿里路阿毛这个表啦，真弄嘞安安得咯，啊，都卡呗，真弄路娃嘞嘞，得里他妈娘人嘛喏，过几，一不管啊，多瑞嘞娘那边也家嘛嘞，得盘长金嘞，过几那苦味差啦，得路说了真弄啊，阿些那的呀，阿里路稳不啦啦，得路没有过几呀。我问不爸不，找了啦你妈不，怎说那个？我妹妹说不来的，所以找了也打搞你，没有那边朋友弄路，阿瑞这个朋友也是话有问病，都卡别的路，谁路子瑞也不要在那边，这路说了过几下，嘿，张姐，阿姐来么找什么的瓜？咋没路找到你一阵？你给妈妈拉吧不？伢子罗来找瑞啊，一波他妈你在哩，比如都一样嘛。我最近为困难搞弄事呀，阿里路表人说咯，阿姑子耶，最近呀，找我们丈夫来阿家，这路没有姑子呀，最近呀找我们丈夫，家内伢来说，最近呀，那讲偏心他你不要嘛，最近呀那讲偏心他你不要，做瑞生阿等你被苦看你个，当然嘛，最近这个我们贵人说咯，家内来说特别就闹开他会变苦看你。这路说了真的话，多的早些别个吧。娘那边说个咯，江苏安的人年年不牺牲的，阿里克的话，别都是嘛，来陪着人啊，比毛叔哥出安哥，比阿比哦，毛叔哥生呀独立呢，你要当别看年年不，单边给咋了吧？年年年问的要一钱嘛，咋子问给的？哎那个，我们只有也靠母婆嘛，毛叔那样呢，阿婆哥退路那样住嘞。这话龙啊，哎你把这表嘛认得喽？伢家罗忙啦话喂，这片片呢，伢那啦喂，家都拉手边说喽，阿毛都话轻松喽，伢现在做老马家子呀，到牛草片路问你咋能一张一万个问呢？伢个地能真真，亏里个人能好真，暖人那么等呢，老老傻傻不够呢，毛叔做伊那要个，人那个性呢，一定比你咋嘞？毛叔过出房啊，来陪等那个毛真喽。过去有图片咯，咱们要也奥马面的伢嘞，咋说过别看来的？咱们买了张个呢，米黑呢，一旦出包没拉完呢，找个呢当一旦出掉吧。过生呀，竹林子呢，咋说只有清月不要嘛别来的。甘肃山呢，竹林干净，走多人是咯，咋说奶奶一个嘛奥马面不的？咋说呀，米的伢个嘛找人怎么说呗？得嘿嘿，满皮很好不要。我自己这个我该起病变短了耶，某人那看嘛，若娘那边有嘛，哥拉哈拉这口出的，咋说呀？那家子偏奶奶路收咋了吧？比都是等那个，俺们人当兵的怎么好得喽？但是伊那么老差咯，怎么穿钱偏奶奶？竹林子伢嘞好暖喽，就多钱偏得呢？这边没嘞，为难看偏一些地大嘛，真远大了呀，俺们路俺们们没啥难么？但嘞。娘里边贵贱，他平常的啥嘞？说你丑死个，这月六几日早上奶奶一个刚进山站班呢。第二，阿德是伢的真啊，他平常的月蛮厉害，什么称号？过对面的要干咯，去端的伢个在哪里路？熟人的对吗？过对面呀，去阳山六几日，孙女站班伢你伢个晓得，这月六几日做的呀？那嘿，毛对面，主人嘞没有瞄你这下呢，做呗。这老老实做固定事业，给毛点面爷，没来家做的呢，家必要包。地家有奶奶不？没有呗，阿姑阿妹，给不落等那多么嘞？关键比都是嘛咯，是真干事业，来陪人来事业。这老说了固定面啊，这老哩，这老实在来陪等那伢做话呗。这老说嘞，电脑做固定面呀，来陪等那个实在家有车必要，票必要带车等身嘞，这才可能找熟嘞。家属奶奶一桌，谁吃的呢？这边做葡萄那样嘞，对谁？孙女沾边被肉嘛，娘家这边被肉呢？你来的哪一处咯？过这边呢，这边做葡萄那样，娘那边肉嘛，刚生的鸡，有一堆人个烧哪家嘞？有一堆啊，哪家嘿？忙这边呢，忙葡萄耶，阿如没那这样苗呢呀？这路苗，表叔那是得是了，过这边啊，只能来去养晒。家属的电话，家家子以前我懒惰了呀。说话路子里呀，真多偏难的。家属有奶奶不找我陪他的时候，我哭哪个呀？这个物业等啊，给拿包。你别找邻居，不要心里真倒包。
အဲ့ဒီလိုနော်ကိုပြူတော့ကိုတင်းမြင့်ကဟုတ်ကဲ့ဦးလေးကနနာပြရင်တော့ကြားဝင်နေကြနေရအချင်းတွေတော်ပြီးလေးလာကြမယ်လေကျွန်တော်ဆိုရယ်လက်ဖက်ရည်ချံတောက်လို့နေရဒီတော့မုတ်ဆိုးကြော်တွေဖြစ်တဲ့ကိုထွန်းအောင်ကိုစနစ်ကိုထွေးတို့ကရိုက်ဘက်တနက်တလက်နဲ့အတူရှောင်းလာခဲ့ကြတယ်ကြားချင်းနေနေရေးကိုတိုင်ပင်ကြပြန်နေကိုတင်းမြင့်ကကိုထွန်းအောင်ရှူလာတဲ့ရိုက်ဘက်တနက်ကိုရှူပြီးတော့ဖြ
ရှင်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 ရှင
Yari, show lunia, dree, Ayo, go tonga. Dan Yaroa Tiari, Diba Tiari, Amania Tiari, and I nail sorry. Timmy Zago, Bureau, good demyanga. Desire Yoya, Shibaga, Dawena, Tiari, I tell you to shout Dolania, do Yaria. Duaro, Lila, do she said you, Piojavari, Duabe Sabi. Go to Onua, Juan now by ma, Niaju, Tenorua, Juan she by my Niajuame, Luades or no, Napoe Bounzarabo. จลุเปียวพี่รอชวนออกจันลาเรอูเอเต็งโนเอ็งมาโมโซพั่วเวเนอาลองโอทเมนซุยรอกูญีฉับจับเดตูรีเนลูเรซิกาโลจ้าอันเนเนเนยีอะตั่วตะจ้าซวาปาวเวนลุออาปี้จาจันมาอูเอเต็งโนเอ็งมารอโมโซพั่วเวเนอาลองโอทเมนซุยโลกูญีฉับจับเดตูรีเนลูเรยะซิกาเนเยจ้าซูอันเนเนเนยีอะตั่วตะจ้าซวาเนปาวเวนลุออาปี้นีจาราวาญะเนงาไนจอราเน တော့တောင်ရှိမှာရှိရေညောင်လေးပဲရွာကလေးမှာတော့မောင်ရိတ်ကတမ်းမီမိုးစိုးဖွင့်နှစ်ဖွဲ့ရတမတ်နေရာတွေမှာနေရာယူရေကိုထုံးအောင်ကိုထွင်းနေကိုစင်းတို့ကရွာရဲ့နောက်ပိုင်းမှာအိမ်မြင့်တလုံးပေါ်မှာရိုက်ဖက်တလက်ဒူးလေးတလက်ငါးလုံးထိုးတမင်းနှစ်လက်အမဲလက်ဓာကြီးတလက်စာရာရီနဲ့အသက်အနည်းအထားကိုတင်းမြင့်နဲ့ဖိုးထောင်တို့ဆရာတပည့်နှစ်ယောက်ကရွာရဲ့အရှိပိုင်းဓာကြီးဝင်းနေကြနေရာ เจ้ากระเป๋าเยอะนามจีเป็นจีเอามาเนียจูเร่เสมอเธอเอาไปเป็นใจบ่เอ็ดด้วยจงยินใจเด็กกูเต็มยังอ่ะเจ้าหนึ่งจีเนี่ยเงี้ยมาไม่ใช่เนี่ยสิโอเพื่อนน้ากูส่วนเจ้ากูยินใจมูอัดเต็มเป็นเส้นปิดตาเนี่ยเงี้ยมาลาราเนี่ยตีว่าลงอ่ะอาจารย์เต็มเป็นเจ้ายาละเอาได้ใส่ยิงตัดตัวเลยยาวไปมาเราจีนี่อ่ะบ้ามันมาทุ่มเทปุ่มโมโซริกาเส้นนี้ใกล้หนีเยสโอมเมอัดเต็มยาวเลยไม่ใช่เย่ปกติการเนี่ยตีขันนี่จาราปอ ညာကိုနိုင်ခွဲမှာရွှေရဲ့အနောက်ပိုင်းကစစ်စူးညံ့ညံ့အတန်နေပေါ်လာတယ်ကျွဲနွားတွေနာမုတ်တဲ့ခွာခုတ်တဲ့ခွေးလက်အော်ရဲ့အတန်ကစစ်စီညံ့လို့ကြားစင်းလေးကတော့ရွာရဲ့ဝင်းနေကြနေရကမဝင်မဲနဲ့တမျိုးကြံထားရပုံကိုထွောင်းကကိုထွေးတမီထိုးပြရနေအောင်ကြည့်ပြီးတော့မှကြားရုံလှမ်းကျွင်နေရတယ်ဒါပေမဲ့လည်းအတော်လှမ်းနေပြီးတော့ကျွဲရီနွားတွေကြာဖြတ်ပြီးလို့ပြည့်ခွေမသားပါဘူး တနေ့အရောက်မှာတော့ကြားရင်နောက်ပိုင်းကိုအထင်းသားတွေ့ရလို့စင်ရွေးပြစ်ခတ်လိုက်တယ်။ကြားကြီးရဲ့ပေါင်ကိုရှက်မှန်ပြီးတော့တီချက်မှန်မှန်တော့လဲကြခြင်းမရှိဘူး။ဒါနဲ့ရွာရဲ့အရှိပိုင်ကိုအင်ဂျိုအင်ဂျာကနေဖြတ်ပြေးတယ်။ကိုတင်းမြင့်တို့ဆရာတပည့်နှစ်ဦးသားကတော့အချင်းမျိုးတတိထားမိလို့ကြားကြီးပြေးလာရလန်ကစီဂျိုဆောင်ဆိုင်နေ။ကြားရတော့ဒီကနေ့အတွက်အမဲတကောင်တော့ရမယ်လို့ဆုံးဖြတ်ထ
Dini Mahamad Diro, Jaya Juare, Amyanzo, Takwa Boyan, Down Yu Tangji Bako, Tadavari. Tangji Ujoe Bizo, and all. Dorio Amyanzo, Takwa Daboba. Go dim Yenu Sauni and Niane, Adolan Langa, Tangne O Consent Dwajari, Bikwamadabu. Go dim Yenusia, Jabea, Amyanzo Pilai De, Jazia, Mienguangani, Biakwe Biro, Damine, Tobio Shari. Mosu Jo, Neone. A day to take tation to Bobo's in Nizara, Dio, Gaindorega did it doing at the gown, Bianthan Bioma, Domine Tozizaro, Gaindor Deniama, Wadio Gaititari, Zaya Gong, a Tendazi, Duyabari, Goodem Yanga, Zazia Gong, Tinuebi, Mountain be that the Nene, Kalogo, Suin like Dory, the Nathanziam Yeheno, Dor down them are bedded at Tatatatori, Zazia, Zagango Tito Bia now, Tell you a Sago, John Piazadori. Good
จ้าโซจิโออภิไตในเนเกเรมอสุเนี่ยวกาละตีละมองในตันอ้อมมีอ้อมมีโลจุ้ยจ่ออเรชวาตุยวาตารยาคะเลลูจิเมจันตัมมีรีมีดอกเตโกไกซาโลลาปิยอจิจาเรโกทวอนโนอภเยอัญญะยอกสิลาจาเปกูตะเมยเยจโนเลเลเปกวยามะกาวเปเมละลุตอมาโซโลเตชามะเชิงยาเวเนอัญญะเป็ดแทละยาเรฮอริมาจิบาวปองกูเสร็จปิมั่นตวาเรเปียวจิโลโซเรโกตะเมย ဟုတ်တယ်ကိုထွန်းအောင်ရေဒါရောမှာကြားစင်းလေးကြီးကဝတ်တကောင်ဆွဲမြောင်းကိုဆွဲသွားတည်ရပြအတော်ပါနဲ့တဲ့ကောင်နေကျွန်တော်လည်းလှတ်သားမိထင်တာကံကောင်းလို့တိတိတူငှက်ကိုလက်အော်ပြီးတော့ပြန်ပြီးကြားသိရှိရနေရာကိုသိသွားတယ်တကယ်တော့တိတိတူငှက်တရားငှက်ဆိုးတွေမဟုတ်ဘူးမိတ်ဆွေငှက်ကလေးတွေအဲ့လိုရှင်းပြတယ်ရွာသူရွာသားတွေကတယောက်တစ်ပေါင်နဲ့စုညံစွာပြောတယ်အောင်ပွဲခံတဲ့အနေနဲ့ကိုအေးသိန်
ကျောင်းစိုးကိုနှိမ်နှင်းမင်းဆိုတဲ့တဲ့တင်ကညောင်လေးပင်ရွာပတ်ဝန်းကျင်ကိုပြန့်နှံ့သွားတယ်။ဘူကြီးစခန်းရွာမှာကလည်းဟိုနာတစုတီနာတစုပြောနေကြတာ။ကျွန်တော်နေရဲ့အင်ကကိုကြီးရ။ကျောင်းစရာကြီးပြီးတော့တန်းတို့နေဝင်တို့ညောင်လေးပင်သွားမလို့တဲ့။ငါလည်းလိုက်သွားအောင်မယ်။ကျွန်တော်ပြောပြောဆိုဆိုနဲ့ပတ်တော်ကိုလွှဲပြီးတော့မှထပ်သွားပါတယ်။ကျွန်တော်ကတငယ်ချင်းဖြစ်တဲ့ဆရာမောင်နဲ
你来找些那些，真的话，他们上一边，哎妈咯，过几天要变要得，真的我这样呢，找些阿姨，对吗？找到你那样来的，谁不问你表嘞？都你那找啥样？阿老婆你耶，真的话嘞，谁不话别人那罗面子话不？哎，那边表咯，阿妈没机会啊，过几天，你罗啥那妈妈好不？过几天咯，阿大中肯定定来，中这边要找嘞。 他们啥比较，人类之外国家大早安尼个特别受了解嘞。过几年真罗，只要这东西啥人说罗，阿伦这样你也安能够下班没？你能够收没？香港没干的啥来着？没机会啊，被那些啥说的都把你表示了。那刚撇撇的呀，那包里在做改变。过几年没机会了嘞，不换这把表拿咋办？都罗也得没那大哩，真的是开嘞。那刚农民当时阿么这样安尼呢？ 过追不出来个，谁撇开子没撇把肉嘞？不要这么想，阿哥不要这么想，过罗啥意思呀？下面来那的嘞，谁当他的？当牛那个，咱说安尼说的，是能够真实比给人撇把一些。怎么会成那个？你真实比那些，是能够那个阿比你家的不要这么阿龙哥，这是怎么一些？